ນຍາກາດ. ສະຫວັດດີຈ້າ ສະຫວັດດີ. ຕິດເທື່ອບໍ່ຕິດພີ່ນ້ອງ. ສະຫວັດດີ ສະຫວັດດີຮອບສອງຍາມເຊົ້ານະຄະ ທີ່ລິມໂຂງ. ຢາມເບັດແລ້ວລຽບຮ້ອຍ ຢາມລອບແລ້ວລຽບຮ້ອຍ. ຊິໄປຫາເກັບຜັກຕົບຊະວາ. ວັນໜຶ່ງ ฉันรู้ตัวเสมอ วันหนึ่งเธอไปที่ คนใจร้าย ได้ชิด จนได้มาเห็นเธอผิดหวัง ใจเธอพังไม่มีสิ่งดี คนที่อยู่ใกล้ๆ ทั้งที จะทนได้อย่างไร เมื่อใจเธอมีร่องรอยความปวดร้าว ดังรอยเท้าทิ้งไว้บนหาดทราย. ບັນຍາກາດແຄມທ່າແຄມຂອງຈ້າພີ່ນ້ອງ ກໍຊິມີແຕ່ຫຍ້າສີຂຽວເຕັມຢູ່ນະຄະ. ຝັ່ງລາວນີ້ຊິມີແຕ່ປ່າຫຍ້າ ສ່ວນຝັ່ງໄທນີ້ຊິເປັນກັນເຈື່ອນຄອນກຣີດນະຄະ ກໍຊິແຕກຕ່າງກັນນະຄະ. ຄວາມຈະເລີນກໍແຕກຕ່າງກັນເນາະ ແຕ່ກໍເປັນບ້ານພີ່ເມືອງນ້ອງ ຮັກແພງກັນຈ້າ ໄປມາຫາສູ່ກັນຈ້າພີ່ນ້ອງ. ໝານປ່າ ໝານປ່າຈ້າ ປ່າໝາກບານຈ້າ ປ່າໝາກບານ. ອອກຍາກ. ປ່າໝາກບານ. ອີ ຊິບໍ່ດິ້ນອອກບໍ່? ຊິບໍ່ດິ້ນອອກບໍ່? ອ້າຍ ນີ້ຈ້າປ່າ ເລາະຢາມລອບຕໍ່ວ່າຊິເກັບຜັກຕົບ ກໍເລີຍເລາະຢາມລອບຕໍ່ຈ້າພີ່ນ້ອງ ຍັງຢາມບໍ່ເບິດ. ເມື່ອກີ້ໄດ້ປາກບານເຮົາຫຼຸດ ຫຼຸດມື. ນ້ຳມັນໄຫຼແຮງ ມັນໄຫຼຊ່ຽວພີ່ນ້ອງ ນ້ຳມັນໄຫຼຊ່ຽວ. ນ້ຳມັນໄຫຼແຮງ ວ່າມັນເປັນໜ້ານ້ຳໄຫຼ. ມື້ນີ້ປາເຂົ້າລອບດີເດ້ພີ່ນ້ອງ ໄດ້ຫຼາຍໂຕເຕີບແລ້ວ. ຫຼັງນີ້ກໍຈະໝານອີກນະຄະ. ນ້ຳມັນໄຫຼແຮງແລ້ວມັນດັນ. ໃສລະປາ ປີບ ວ່າງເປົ່າ ແບັດເຕີຣີກໍຈະໝົດ. ຊື້ແບັດສຳລອງໄວ້ໃຊ້ກັບພີ່ນ້ອງ ແບັດມັນເບິດໄວ ໂທລະສັບມັນເລີ່ມເກົ່າແລ້ວ. ຖ່າຍຄລິບຕະຫຼອດ ລວນ ລວນ ຢາກລວນ ຢາກສະດຸດ ຢາກສະດຸດຕະຫຼອດເນາະ ເພາະວ່າມັນກໍຫຼາຍປີແລ້ວ. ອີກຢ່າງເຮົາແບບວ່າເຮົາຖ່າຍຄລິບ ໂຫຼດຄລິບຢູ່ຕະຫຼອດເວລາຫັ້ນນະ. ຕ້ອງເກັບຕັງຊື້ເຄື່ອງໃໝ່ແລ້ວ ວ່າເປັນເຄື່ອງທຳມາຫາກິນ. ໂອ້ຍ ຢູ່ນີ້ຫຼາຍຜັກຕົບນີ້ ມີແຕ່ສວຍໆເລີຍຈ້າ ສອບເອົາສວຍໆເລີຍຈ້າ ໄປລອຍລົງໜອງເຮົາ ເພາະວ່າປາມັນຫຼາຍ ມັນບໍ່ມີແນວຊົນ ບໍ່ມີແນວກິນນະພີ່ນ້ອງ. ເອົາຜັກຕົບລົງໄປຢ່າງໜ້ອຍ ມັນກໍຊິຊ່ອຍເລື່ອງຂອງກິນເນາະ. ນີ້ ເກັບຜັກຕົບກັນ ເກັບຜັກຕົບກັນຈ້າ. ຄົນກໍກິນໄດ້ເດ້ຈ້າ ຜັກຕົບນີ້ພີ່ນ້ອງ ນີ້ງາມໆ ນີ້ງາມໆຈ້າ. ຜັກຕົບ ຜັກຕົບ ນີ້ແຫຼະ ຮາກມັນຢ່ອນລົງໄປນີ້ ພໍໃຫ້ປາແຫ້ນຫັ້ນນະ. ປາເຮົາມັນຫຼາຍ ມີແຕ່ປາກິນພືດເດ້. ໄປຊ່ອຍກະຕຸ້ນປາແດ່ຈັກໜ້ອຍພີ່ນ້ອງ. ຮາກມັນຍາວດີເນາະ ຊ່ອຍກິນປາກິນຫອຍ. ຫອຍກໍຊິໄດ້ເກາະແລ້ວ ເບິ່ງນີ້ ໂອ້ຍ ຮາກມັນຫັ້ນນະ. ແນວນີ້ນະ ຜັກຕົບ ຮາກມັນຍາວອີ່ຫຼີເນາະ. ປາ ເອົາໄປເຍີະໆເລີຍຄ່ະ ໄປໃຫ້ປາຊ່ອນເນາະ ປາເຮົາຫຼາຍອີ່ຫຼີພີ່ນ້ອງ. ໃຫ້ມັນຊ່ອຍລ້ຽງປາລ້ຽງອີ່ຫຍັງ. ຂະໜາດຊຸມເຮົາບໍ່ໄດ້ໃຫ້ອີ່ຫຍັງ ມັນຍັງໃຫຍ່ປານະ. ຄັນມັນມີແນວກິນແນວໝຸນແນວນີ້ນະ ຄືຊິດີ. ໂອ້ຍ ຄັກໆໆໆ ປາຮາກມັນນັ້ນນະ ພືດກິນນ້ຳ. ເກັບຜັກຕົບເດີຈ້າ. ກ່ອນບ່າວຈອນນີເພິ່ນເກັບຍອດໄປກ້ອຍເດີ້ພີ່ນ້ອງ ໄປຍຳ. ຢູ່ບ້ານ ຢູ່ບ້ານຂາຍເລກຂາຍຫົວເພິ່ນ. ຮະ? ຢູ່ບ້ານຂາຍເລກຂາຍຫຍັງ ມັນຢູ່ກັບແຟນ ມີແຟນ. ກັບມາຢູ່ບ້ານແລ້ວກໍມີແຟນແລ້ວກໍບໍ່ລົງກຸງເທບອີກເລີຍ. ຈົບເລີຍ ຈາກຄົນຫາເງິນເກັ່ງໆ. ໂອ້ຍ ຢູ່ກຸງເທບຫາເງິນໄດ້ເດືອນລະເປັນແສນ ເດືອນລະສີ່ຫ້າໝື່ນ. ເຮືອນ ເຈີໂຄວິດ ເຮັດເຮືອນກຳລັງຊິແລ້ວເພິ່ນວ່າ. ມາຢູ່ບ້ານເອົາແຟນແລ້ວສະຕັອບເລີຍ ເຮືອນກໍບໍ່ສົນເລີຍ. ງາມໆ ພີ່ນ້ອງ ຜັກຕົບ. ໄປປ່ອຍລົງໜອງຮະ ມາເກັບຜັກຕົບນຳກັນເດີ້ຈ້າພີ່ນ້ອງ. ນີ້ຄ່ະ ຜັກຕົບສວຍໆ ອະຄ່ະ. ໂນ່ນເຂົາ ມັນແຜ່ຢູ່ບໍ່? ແຜ່ຄືວ່າປາກິນກໍຊິບໍ່ແຜ່ ມັນເບິດ. ປາຫຼາຍເດ້. ຊິແຫບ ກິນແຫບມັນກໍເບິດ. ມັນແຫບຫັ້ນແຫຼະ ປານີ້ ປາກິນພືດ. ເອົາສ່ຳນີ້ກໍເຫຼືອກະສອບແລ້ວຈ້າ ເອົາມຸມດຽວກໍເຫຼືອກະສອບແລ້ວຈ້າ. ຊິໜັກນຳຮາກມັນເລີຍເນາະ. ເອີ ຮາກມັນຍາວລົງອັນນີ້ເນາະ ແລ້ວມັນກະລາມອອກຂ້າງ. ລາມໄປອີກ. ໃນໜອງອັນເທົ່າເຫຼືອນະ ຜັກຕົບນີ້ບໍ? ເອີ ມັນຄືບໍ່ງາມວະ? ເປັນດອກ. ຕົ້ນນ້ອຍໆ ແລ້ວກໍເປັນດອກ. ແລ້ວມັນດອກມັນງາມ. ນຶກວ່າຈອກຂອງລາວນະມັນນ້ອຍ ນ້ຳມັນບໍ່ງາມບໍ່ຈັກເນາະ. ເອົານ້ຳມັນສະອາດມັນງາມ ຈະຊິງາມບໍ່ຈັກ. ຄັນມັນງາມ ມັນສູງງາມເດ້ພີ່ນ້ອງ ຜັກຕົບ ດອກມັນກໍງາມ ດອກເປັນຊັ້ນ ເປັນຊັ້ນ ເປັນຊັ້ນຂຶ້ນ. ເອົາມຸມນີ້ກໍພໍແລ້ວ ເຫຼືອກະສອບແລ້ວແຫຼະ ເຫຼືອກະສອບແລ້ວແຫຼະຈ້າ. ນີ້ ອ້າຍ ງາມ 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 ຜັກຕົບ ຜັກຕົບວ່າ. ໄຫຼລ່ອງໄປໃນນ້ຳນຳ ລ່ອງໄປນ້ຳນຳພຸ້ນນະ ເຫຼືອກະສອບແລ້ວຈ້າ. ປາຄືຊິມັກຢູ່. ນີ້ ເອົາຜັກຕົບໄປໃຫ້ປາຢູ່. ໂອເຄ ເຫຼືອກະສອບແລ້ວຈ້າ. ປາເຮົາກັນນີ້ພີ່ນ້ອງ ຜົນງານມື້ນີ້ໄຄຢູ່ ສອງມື້ສາມມື້ທີ່ຜ່ານມາບໍ່ໄດ້ອີ່ຫຍັງ ວ່າງເປົ່າ. ນີ້ຈ້ະ ບໍ່ໄດ້ອີ່ຫຍັງ ໄດ້ແຕ່ຄວາມວ່າງເປົ່າ. ຜັກຕົບຊະວາ ປາຍັງປາຢາງບໍ? ປາ 9 ໂລ. ປີບ ຂ້ອຍຊິໄປລັກເບິ່ງເດີ ປາ 9 ໂລນີ້. ຖືກມອງບໍ? ງາມເລີຍ. ເອົາໄປຂາຍຢູ່ພຸ້ນນະ. ໂລເທົ່າໃດປາຢາງໂຕໃຫຍ່? 9 ໂລກໍ 900 ເນາະ ໂຕດຽວ 900 ບາດ. ຄືວ່າປາໂຕບໍ່ໄດ້ໃຫຍ່ປານໃດ. ຜູ້ ເທິງພຸ້ນ ໄດ້ປາຢາງ. ອັນເດ້ປາໃຫຍ່ ປາຢາງກະແຊບເດ້. ປາແຫຼກໍເອົາໄປເລີຍ ໂລລະ 100 ເດ້ປາຢາງ ໂລລະ 100. ໂລລະ 100 ບໍ? ຫັ້ນເດ້ ຄົນເພິ່ນເຈົ້າຂອງປາຢູ່ໃນລຸ່ມຫັ້ນເດ້. ເດ້ ລາວຢູ່ໃນລຸ່ມ. ຫັ້ນເດ້ ເຈົ້າຂອງປາເພິ່ນຜູກປາໄວ້ຢູ່ນະ. ຜັກຕົບໄປໃຫ້ປາກິນກະຈາ. ນີ້ ນີ້ ເອົາ ຢູ່ນີ້ຄືງາມແທ້ນະ. ແຕ່ວ່າເຫຼືອກະສອບແລ້ວບໍ່ຈັກນະ. ປາສວຍຈັງເລີຍ ຈະເອົາໄປລົງໜອງລາວນະຈາ. ນີ້ຄ່ະ ໂອ້ຍ ຢູ່ນີ້ກະຫຼາຍເກີນທົນນະ ຕົ້ນໃຫຍ່ພ້ອມ. ແບກຂຶ້ນຝັ່ງບັດນີ້ຈ້າພີ່ນ້ອງ. ສະອອນບໍ່ໄດ້ປາຢາງໃຫຍ່ພີ່ນ້ອງ ເຮົາກໍໄດ້ປາຊ່ຳນີ້ລະຄ່ະ. ປາທີ່ເຮົາໄດ້ມື້ນີ້ກໍຊິປະມານນີ້ລະຈ້າພີ່ນ້ອງ. ນີ້ຈ້າ ສວຍໆເລີຍຄ່ະ ສວຍ ນີ້ຄ່ະ ສວຍໆເລີຍຄ່ະ ໜຶ່ງ ສອງ ສາມ ສີ່ ຫ້າ ເກັບບັນຍາກາດໄວ້ສ່ຳນີ້ເດີຈ້າພີ່ນ້ອງ. ຂອບຄຸນທຸກຄົນທີ່ຍັງຕິດຕາມນະຄະ. ນີ້ຈ້າ ງານວັນນີ້ ປາສວຍໆ ປາແຫຼ ພໍດີແບບ ພໍດີກ້ອຍເລີຍ. ປາໝາກບານນີ້ ປາຖືກລອບ ບໍ່ໄດ້ຖືກເບັດສອງຢ່າງ ສອງໂຕ. ນີ້ລະຈ້າ ຜົນງານວັນນີ້ຂອງຜູ້ຂ້າ ປາງາມໆ.